Hello everyone, welcome to our channel Maths Beginning. କାଲି ଆମେ ପଢ଼ିଥିନା କ୍ଲାସ 1 ରେସିଓ ଆଣ୍ଡ ପ୍ରପୋର୍ସନ ର। ଆଜି ଆମେ ପଢ଼ମା କ୍ଲାସ 2 ରେସିଓ ଆଣ୍ଡ ପ୍ରପୋର୍ସନ ର। ଆପଣମାନେ ଖାଲି ଟିକେ ପେସେନ୍ସ ରଖବେ, ଆମେ ବହୁତ ବଢ଼ିଆ ସେ ରେସିଓ ଆଣ୍ଡ ପ୍ରପୋର୍ସନ ବା ମ୍ୟାଥ ଚାପ୍ଟର ଯାହା ଅଛେ ସବୁ ଆରାମ ଆରାମ ସେ ପଢ଼ମା ଆଉ ବହୁତ ଭଲ ସେ ପଢ଼ମା। ତ ଚାଲୁନ୍, ଆମେ ଆଜି କାଁ କର୍ମା, ଦୁଇଟା କନସେପ୍ଟ ରୁ ଆରମ୍ଭ କର୍ମା। ତାହେଲେ ଟିକେ ଶିଖବାର୍ ଲାଗି ଚେଷ୍ଟା କର୍ମା, ଏଇଟା ହେବା କାଣା। ଏଇଟା ଏଥର ଲାଗି ଜରୁରୀ ଏ, କାଏଁ କି ଆପଣମାନେ ଏଇଟା ଯଦି ଜାନିଥିବେ ବୋଇଲେ ଡାଇରେକ୍ଟ ସେଟା କ୍ୱେଶ୍ଚନ ରେ ଆପ୍ଲାଏ କରିପାରବେ ବିନା ବେସିକ କରିକି। ତ ପହଲା କନସେପ୍ଟ କାଣା? X by Y is to Z by T ଅଛେ। ତ ଇଟା ଇନେ ନମ୍ବର ମାନେ ରହିପାରବା, ବୁଝଲେ କି ନି? ଇନେ ନମ୍ବର ମାନେ ରହିପାରବା। ତ ଏନ୍ତା ଯେତେବେଲେ ଥିବା, ଇ ଉପର ତଲ ଦୁଇଟା କଟବା, ବୁଝିପାରିଲେ? X, Y ଇନେ ସଂଖ୍ୟା ଥିବା ବେଲେ ଏନ୍ତା କରି ଆମେ କାଟି ପାରମା। ଏନ୍ତା ଇ Z ଆଉ T କେ ବି କାଟି ପାରମା। Z କେ ଆଉ T କେ, ଯେ ଉପରେ ଯଦି ଗୁଟେ ସଂଖ୍ୟାଟେ ଥିବା ଆଉ ତଲେ ଗୁଟେ ସଂଖ୍ୟାଟେ ଥିବା ଆର୍ କମନ ନମ୍ବର ରେ ଦୁଇଟା କଟୁଛନ୍ ବେଲେ ବି କାଟି ପାରମା। ଆଉ ଇଟା ବି ବହୁତ କମ ଲୋକ ଜାନିଥିସନ୍ ଯେ ଇ ଉପର ଉପର ବି ଦୁଇଟା କଟସି, ବୋଇଲେ ତାର ଅର୍ଥ X ଆଉ Z ଇ ଦୁଇଟା ନେ ଯଦି କମନ ନମ୍ବର ଅଛେ ବେଲେ ବି ଆମେ କାଟି ପାରମା, ହରଣ କରି ପାରମା ତାର। ସେମ୍ ହେନ୍ତା ଇ Y ଆଉ T କେ ବି ଆମେ ହରଣ କରି ପାରମା, ବୁଝିପାରିଲେ କି ନି? ସେମ୍ ହେନ୍ତା Y ଆଉ T କେ ବି ଆମେ ହରଣ କରି କରି କାଟି ପାରମା। ଇ ବେସିକ ଜିନିଷ ଜାନିଥିବେ ବେଲେ କାଣା ହେବା କି ଯେତେବେଲେ କ୍ୱେଶ୍ଚନ ଆସବା, ସେନେ ଆପଣମାନେ କାଁ କରବେ କି ସଂଖ୍ୟାକେ ଯେତେବେଲେ କାଟିଦେବେ, ଭାଗ କରିଦେବେ କମନ ସଂଖ୍ୟାରେ, ସେତେବେଲେ ସଂଖ୍ୟାଟା ଛୋଟ ଛୋଟ ହେଇଯିବା। ଆଉ ଛୋଟ ସଂଖ୍ୟା ଆମକେ ବହୁତ ଜଲଦି କରବାର ଲାଗି ଆରାମ ସେ ହେଇଯାଏସି, ଯେହେତୁ ସେନେ ମଲ୍ଟିପ୍ଲିକେସନ ହଉ, ଡିଭିଜନ ହଉ କି ଯୋଗ ବିଯୋଗ ଯାଣା ବି ହେଇଯାଉ, ସେନେ ଆସାନ ହେଇଯାଏସି। ସେଥିର୍ଲାଗି ପହଲା କାଟବେ, ତାପରେ ଆନ୍ସର କରବାର ଲାଗି ଚେଷ୍ଟା କରବେ। ତ ଏନେ ଦେଖୁନ୍, ଇ ଚାରଟା ପେୟାର କେ ସୋର ରଖିଥିବେ, ଏନ୍ତା ଉପର ତଲ କଟବା ଇ ଦୁଇଟା, ଆର୍ ଏନ୍ତା ଇ ଉପର ଦୁଇଟା, ଯେନ୍ତା କି ଆମେ ଏଟାକେ ଲବ ଲବ ଆଉ ହର ହର କହେସୁଁ, ଇ ଦୁଇଟା ବି କଟିଯିବେ। ହେନ୍ତା ସେକେଣ୍ଡ ଇ କନସେପ୍ଟ କେ ଧ୍ୟାନ ଦେବେ। ଇନେ ଗୁଟେ କାଣା ଲେଖା ହେଇଛେ ଦେଖୁନ୍ ତ, 2A equal to 3B ଲେଖା ହେଇଛେ। ଇଟାକେ ଯଦି ମୁଇଁ ବେସିକ ରେ କରମି, ତ ଇନେ ରଖିଦେମି A, A ଅଛେ ଅଲରେଡି, B କେ ଇଆଡ଼କେ ଆନି ପକଉନ୍, ତ ଇନେ ହରଣ ହେଇଯିବା B, ଯେହେତୁ ଇନେ ଗୁଣନ ହିଁ କରେଛେ। ଆଉ ଇକ୍ୱାଲ ଟୁ ଚିହ୍ନର ସାଡ଼େ 3 ଅଲରେଡି ଏକା ଅଛେ, ତ ଅଛେ, ଠିକ ଅଛେ। 2 ଟା ଗୁଣନ ହିଁ କରେଛେ, ଇଆଡ଼କେ ଆସିଗଲେ ହରଣ ହେଇଯିବା। ଯେତେବେଲେ ଇ ସାମନାରେ ଏନ୍ତା ଆସବା A by B equal to 3 by 2, ତ ଇନେ କାଣା ହେସି, ଇ ସାମନା ବାଲାଟା ଯେନ୍ଟା ଅଛେ, A ର ସାମନାରେ ଯେ ଅଛେ ସେ 3, ତ ଏଇଟା A ର ରେସିଓ ହେଇଯିବା, ଆର୍ B ର ସାମନାରେ କିଏ ଅଛେ? 2, ତ ଏଇଟା ହେଇଯିବା B ର ରେସିଓ। ତାହେଲେ ତାର ଅର୍ଥ ଇନେ A is to B ଯେତେବେଲେ ବାହାର କର୍ମା, 3:2 ବୋଲିକରି ଆମେ ପଢ଼ି ପାରମା। ତ ଇଟା ଥିଲା ତ ବେସିକ ହିସାବେ କହେନି, କିନ୍ତୁ ଆପଣମାନେ ଯଦି ଡାଇରେକ୍ଟ କରବାର ଲାଗି ଚେଷ୍ଟା କରବେ, ଯେତେବେଲେ କ୍ୱେଶ୍ଚନ ରେ ଟାଇମ ବଞ୍ଚାବାର ଅଛି, 2A equal to 3B ଯେତେବେଲେ ଡାଇରେକ୍ଟ କରବେ, ସେତେବେଲେ କେନ୍ତା ଜାନି ପାରବେ ଯେ A ର ରେସିଓଟା 3 ଏ ଆଉ B ର ରେସିଓଟା 2 ଏ ବୋଲିକରି କେନ୍ତା ଜାନି ପାରବେ? ଦେଖ, ଯଦି A ର ରେସିଓ ବାହାର କରବାର ଅଛେ, ବୋଇଲେ ଯେନ୍ B ସାଙ୍ଗେ ଲେଖା ହେଇଛେ ଯେନ୍ ସଂଖ୍ୟା, ସେଟା ହେଇଯିବା A ର ରେସିଓ। ବୁଝିପାରିଲେ? A ର ରେସିଓ ବାହାର କରବାର ଅଛେ ବୋଇଲେ B ସାଙ୍ଗେ ଯେନ୍ ସଂଖ୍ୟା ଲେଖା ହେଇଛେ, ଯେନ୍ ନମ୍ବର ଲେଖା ହେଇଛେ, ସେଟା ହେଇଯିବା B ର ରେସିଓ। ହେନ୍ତା B ର ଯଦି ବାହାର କର୍ମା, B ର ଯଦି ରେସିଓ ବାହାର କର୍ମା, A ସାଙ୍ଗେ ଯେନ୍ ସଂଖ୍ୟା, ଯେନ୍ ନମ୍ବର ଲେଖା ହେଇଛେ, ସେଟା ହେଇଯିବା B ର ରେସିଓ। ବୁଝିପାରିଲେ କି ନି? ବୋଇଲେ ଡାଇରେକ୍ଟ ଆମେ ଇନେ ଏକା ଜାନି ପାରମା ନ, ଆମକେ ଏନ୍ତା ଇଟାକେ ସଲଭ କରବାର ନି ପଡ଼େ, ଇନୁ ଇନକେ ଯିବାର ନି ପଡ଼େ, ଡାଇରେକ୍ଟ ଇନେ ବି କରି ପାରମା ଯେ A ର ସାମନାଟା 3 ଅଛେ ବୋଇଲେ A ର ରେସିଓ ହଉଛେ 3, ଆର୍ B ର ଇଟା ସାମନାଟା କେତେ ଅଛେ? ଇଟା 2, ବୋଇଲେ B ର ରେସିଓ 2। ତ ଇନେ ବି ଆମେ A is to B କାଣା 3:2 ପାଇ ପାରମା। ଇ କନସେପ୍ଟଟା ଜରୁରୀ ଥିଲା ଇଥର ଲାଗି, କାଏଁ କି ଆପଣମାନଙ୍କର ଟାଇମ ବଞ୍ଚି ଯିବା। ଟାଇମ ବଞ୍ଚି ଗଲା ବୋଇଲେ ଦେଖୁଛନ୍ ତ ଏବେ କମ୍ପିଟିସନଟା କାଣା ସ୍ପିଡ ଆଉ ଟାଇମ ଉପରେ ଏକା ରହେଲାନ। ତ ସ୍ପିଡ ରେ କରି ପାରବେ, ଟାଇମ କେ ବଞ୍ଚେଇ କରି ଆରାମ ସେ ଆଉ କ୍ୱେଶ୍ଚନ ମାନେ ଆଟେମ୍ପ୍ଟ କରି ପାରବେ ବୋଇଲେ ଆମର ସିଲେକ୍ସନ ହେବାର ନଜରିଆଟା ବି ବଦଲି ଯିବା ଆଉ ଧୀରେ ଧୀରେ କରି ଆମେ ସିଲେକ୍ସନ ବି ହେବାର ଷ୍ଟାର୍ଟ ହେଇଯିବା। ଆସୁନ୍ ଆମେ ଗୁଟେ କ୍ୱେଶ୍ଚନ ରୁ ଆରମ୍ଭ କର୍ମା। ଦେଖୁନ୍, ABC ର ରେସିଓ ଦେଇଛେ 4, 7, 9, BCD ର ବି ରେସିଓ ଦେଇଛେ। ତ ଆମକେ ବାହାର କରବାର ଅଛେ ABCD ର ରେସିଓ। ତ ରେସିଓ କେନ୍ତା ବାହାର କର୍ମା? ଆପଣମାନେ ଶିଖିଥିବେ ପହଲା ମେଥଡ, ପହଲା ମେଥଡ ଯେନ୍ଟା କି ପୁରା ବେସିକ ମେଥଡ। ତ ବେସିକ ମେଥଡ ରେ କାଣା କରସୁଁ ଆମେ? ରେସିଓ କେ ଯେନ୍ଟା ବି କମନ ଦେଇଥିବା ସେଟାକେ ଆମେ କାଣା କରିଦେସୁଁ? ସେମ୍ କରିଦେସୁଁ। ତ ABC ର ରେସିଓ ଦେଇଛେ 4:7:9, ଆଉ BCD ର ରେସିଓ ଦେଇଛେ, BCD ତାର ରେସିଓ ଦେଇଛେ 28, 36 ଆଉ 21। ତ ବୁଝିପାରିଲେ? ଏନେ କିଛି କମନ ଅଛେ କି ଏଇ ଦୁଇ ରେସିଓ ଭିତରେ? ଅଛେ ୟା କମନ କିଛି? ବିଲକୁଲ ଅଛେ। କାଣା ଅଛେ କମନ? BC, BC। ତ ଇନେ BC ଆଉ BC common ଅଛେ। ତ ଏଇ BC, BC କେ ଆମକେ ସେମ୍ କରବାର ପଡବା। ଇନ ରେସିଓରେ ଅଲଗା ଅଛେ, ଇନ ରେସିଓରେ ଅଲଗା ଅଛେ। ତ ଏଟାକେ କାଁ କରମା ଆମେ? ସେମ୍ କରିଦେମା। ଯେହେତୁ BC ଇ ଦୁଇଟାର କଥା ତ ପଡିଛେ ନା, ଅଲଗା ଲୋକର କଥା ତ ନି ପଡି। ତ ଇନେ ଦୁଇଟା ତ ସେମ୍ ହେବାର କଥା। ତ ଇନେ ଆମେ କାଁ କରମା? ସେମ୍ କରିଦେମା। ଇନେ ଦେଖୁନ୍ 28 ଅଛେ, କିନ୍ତୁ ଇନେ କାଣା ଅଛେ? 7 ଅଛେ, ବୋଲେ B ର କଥା। ଇନେ 7 ଅଛେ, ଇନେ 28 ଅଛେ, ବୋଲେ ଇନେ କାଣା ଗୁଣନ କରମି, 28 ହେଇଯିବା? 4। ଇନେ C ଅଛେ କେତେ? 36, କିନ୍ତୁ ଇନେ ଅଛେ 9, ବୋଲେ ଇନେ କାଣା ଗୁଣନ କରମି ଯେ 36 ହେଇଯିବା? 4। ବୋଲେ ଆମର ଲାଗି କମନ ହେଇଗଲା, ହେଥିଲାଗି ଆମେ ଇନେ ଗୁଣନ କରିଦେମା କାଣା? ଇଣ୍ଟୁ 4। ଯେତେବେଲେ ଇଣ୍ଟୁ 4 କରିଦେମା, ତ ଇନେ ଆମର ରେସିଓ କାଣା ହେଇଯିବା? 4ଟା ସବକର ସାଙ୍ଗେ ଗୁଣନ ହେବା। 4 4 16, 4 7 28, 4 9 36। ତ ଇହାଦେ ଆମେ ରେସିଓ ଆରାମ ସେ ପାଇଯିମା କାଣା? ABCD। ABCD ଆମେ ରେସିଓଟା ଇହାଦେ ପାଇଯିମା। ତ ଇଟା ଆମର ଆନ୍ସର ବାହାରି ଯିବା। ଦେଖୁନ୍, A ର ରେସିଓ କାଣା ହେଲା? 16 ପାଏନା। B ର ରେସିଓ ଦେଖୁନ୍ 28, ଆର୍ ଇନେ ବି 28 ଏକା ଅଛେ B ର ରେସିଓ। ତ ବେସ୍ ସେମ୍ ତ ହେଇଛେ ନା, ସେମ୍ ତ ଆମେ କରନା, ତ ହେଥିର୍ ଲାଗି ଅଲଗାଟା ନି ଆସେ। ତାପରେ ଦେଖମା C ର ରେସିଓ କେତେ ହେଲା? 36। ଇନେ ବି C ର ରେସିଓ ଦେଖୁନ୍ 36। ଆଉ D ର ରେସିଓ କେତେ ଅଛେ? ଇଟା ତ ଚେଞ୍ଜେସ୍ ନି ହେ, 21 କେ 21। ଇନେ କାଏଁ ଚେଞ୍ଜେସ୍ ନି ହେଲା ସାର୍? ଇନେ କିଛି ଆମେ ମଲ୍ଟିପ୍ଲାଏ କରନା କେଁ? ନାଇଁ, କିଛି ନି କରି। ତ ଯେନ୍ତା କି ସେନ୍ତା ତ ରହେବା ନା। ତ ଇଟା ଆମେ ରେସିଓ ପାଇଗନା କାଣା? ABCD ର ରେସିଓ 16, 28, 36 ଆଉ 21। ତ ଅପସନ କେନେ ଅଛେ ଯେ ଆପଣ ମାନେ ଦେଖବେ, ଇନେ ଅଛେ ଅପସନ ଆମର A ରେ। ତ ଅପସନ A ହେଇଯିବା ଆମର ଆନ୍ସର। ତ ଇଟା ଶିଖନା ଆମେ ପହଲା ମେଥଡ, ଯେନ୍ଟା କି ଆମେ ବେସିକ ମେଥଡ ବୋଲସୁଁ। ଆମେ ଆଉ ଗୁଟେ ମେଥଡ ବି ଶିଖିଥିନା, ଯେନ୍ଟା କି ସମ୍ବଲପୁରିଆ ମେଥଡ, ଯେନ୍ଟା କି ବହୁତ ବଢ଼ିଆ ମେଥଡ, ବେଷ୍ଟ ମେଥଡ ବୋଲେ ଚଲେନ। କାଏଁ କି ଇଟା ବହୁତ କମ ଟାଇମ ରେ ହେଇଯାଏ। ତ ଚାଲୁନ୍ ରେଡି ହେଇଯାଉନ୍ ସମ୍ବଲପୁରିଆ ମେଥଡ ଶିଖବାର୍ ଲାଗି। ସମ୍ବଲପୁରିଆ ମେଥଡ। ତ ସମ୍ବଲପୁରିଆ ମେଥଡ କାଣା କହୁଛେ? ଏନେ ଦେଖୁନ୍, ସମ୍ବଲପୁରିଆ ମେଥଡ ଇଟା କହୁଛେ ଯେ ଇନେ କିଛି ବି ରେସିଓ କେ ଆପଣ ମାନେ ନେଇକରି ଚେକ୍ କରି ପାରବେ ଆଉ ଦେଖବେ ଯେ ସେ ରେସିଓଟା ଇନେ ମ୍ୟାଚ୍ ହଉଛେ କି। ଇ ରେସିଓ କେ ନଉନ୍ କି ଇ ରେସିଓ କେ ନଉନ୍, ଯେନ୍ ରେସିଓ କେ ନେଇ ଯାଉଛନ୍ ନେଇ ଯାଉନ୍, ଆର୍ ଇନେ ଚେକ୍ କରି ଦେଖୁନ୍, ଯେହେତୁ ଇଟା କାଣା ବାହାରିବା, A, B, C ଆଉ D, ଇଟା ରେସିଓ ତ ବାହାର କରମା ନା। ଆମକେ କ୍ୱେଶ୍ଚନ କାଣା କହିଛେ? ABCD ର ରେସିଓ ବାହାର କର ବୋଲଛେ, ବୋଲେ ଇଟା ତ ABCD ର ଏକା ରେସିଓ ହେ। ତ ଆମେ କେନ୍ଟା କେ ନେଇଯିମା ଯେ ଆରାମ ସେ ଚେକ୍ କରି ପାରମା? ତ ଅପସନ ରେ ଭାବି ନଉନ୍, ମୁଇଁ ଇଟାକେ ନେଇଗନି B, C ଆଉ D, ଇ ତିନି ରେସିଓ କେ ମୁଇଁ ଚେକ୍ କରିଦେମି ନା BCD କେ। ତ BCD କାଣା ଅଛେ? 28, 36, 21, 28, 36, 21। ବେସ୍, 28, 36, 21 କେ ମୁଇଁ ଚେକ୍ କରିଦେମି, ଯେନ୍ ଅଛେ ମୋର ଆନ୍ସର ସିଧା ହେଇଯିବା। ତ 28, 36, 21 କେନ୍ ଅଛେ? ଦେଖୁନ୍, ଅପସନ A ରେ ଏକା ଅଛେ 28, 36, 21। ଇନେ ଅଛେ କେଁ? ବିଲକୁଲ ନାଇନ। ଇନେ ଅଛେ କେଁ? ବିଲକୁଲ ନାଇନ। ଇନେ ଅଛେ କେଁ? ଇନେ ତ 21, 27 ଆର୍ 17 ଅଛେ, ତ ଇନେ ବି ନାଇନ। ତ ଅପସନ A ଏକା ହେଇଯିବା ଆମର। ଏନ୍ତା ଆପଣ ମାନେ A, B, C ଇତାର ରେସିଓ ତିନିଟା କେ ନେଇକରି ବି ଚେକ୍ କରି ପାରବେ। ଦେଖୁନ୍, 16, 28, 36, ବୋଇଲେ ତାର ଅର୍ଥ A, B, C ratio କେ ନେଲେ ବେଲେ ବି 16, 28, 36 ବାହାରେ, 16, 28, ବେସ୍। ତ ଇଟା ହେଇଯିବା ଆମର ଆନ୍ସର, ଯେନ୍ଟା କି ସମ୍ବଲପୁରିଆ ମେଥଡ ରେ ବହୁତ ଆସାନ ପଡୁଛି। ନେକ୍ସଟ କ୍ୱେଶ୍ଚନ ଦେଖମା। PQ ର ରେସିଓ ଦେଇଛେ 3 5 ଆଉ PR ର ରେସିଓ ଦେଇଛେ 2:3। Then what is the value of 3P, 4Q, 3R? ଆମକେ ଯାହା ବି ଆମେ ପ୍ରିଭିୟସ ଇୟର କ୍ୱେଶ୍ଚନ ମାନେ କରନା, ସେନେ କାଣା P, Q, R ବାହାର କର, କି A, B, C ବାହାର କର, କି A, B, C, D ବାହାର କର। କିନ୍ତୁ ଇହାଦେ ଗୁଟେ ନୂଆ ଟାଇପ ର ଟିକେ କର ଚେଞ୍ଜେସ ଆସଲା। ଇନେ କାଣା ଲଗେଇଦେଲା? 3 ମଲ୍ଟିପ୍ଲାଏ, 4 ମଲ୍ଟିପ୍ଲାଏ, 3 ମଲ୍ଟିପ୍ଲାଏ କରିଦେଲା। ତ ଇ କ୍ୱେଶ୍ଚନ ମାନକେ କେନ୍ତା କରମା? ସେମ୍ ଯାହା ପ୍ରୋସେସ ସେନ୍ତା ଏକା କରାଯିବା ନ, ଅତକା କିଛି ନି କରାଯାଏ, ଟିକେ ଖାଲି ଚେଞ୍ଜେସ ହେଇଛେ, ତ ଚେଞ୍ଜେସ କରାଯିବା। ତ ଇନେ କାଣା PQ ଅଛେ, PQ କେତେ ଅଛେ? 3:5, 3:5। ଆଉ PR କେତେ ଅଛେ? PR ଅଛେ ଆମର 2:3। ତ ଇନେ ଆମେ କାଁ କରମା, P, Q, R find କରବାର୍ ଲାଗି ଚେଷ୍ଟା କରମା, ଯେହେତୁ ଆମକେ P, Q, R ଆର୍ ଇନେ ମଲ୍ଟିପ୍ଲାଏ ମାନେ ଅଛେ। ତ P, Q, R ନି ବାହାର କରବା ତକ୍ ଆମେ ହେଟା ହେଲେ ସଲଭ କରି ପାରମା? ବିଲକୁଲ କରି ନି ପାରୁ। ତ ଚାଲୁନ୍ ଆମେ P, Q, R ବାହାର କରମା। ତ ଇନେ ପହଲା ଚେକ୍ କରବେ କିଛି କମନ ଅଛେ କାଁ ଏଥିରେ? ବିଲକୁଲ କମନ ଅଛେ। କାଣା କମନ ଅଛେ? P common ଅଛେ। ତ ଇନେ ଦେଖୁନ୍, ଇନେ P ଅଛେ 3, ଇନେ P ଅଛେ 2। ତ ଇଟା ହେଇ ପାରବା କେଁ? ଦୁଇଟା ତ ସେମ୍ ହେ, ତ ଦୁଇଟାକେ ପହଲା ସେମ୍ କରମା। ତ ଇନେ କାଁ କରମା ଆମେ, 2 ଗୁଣନ କରିଦେମା ବଏଲେ ଇଟା 6 ହେଇଯିବା। ଇନେ କାଣା ଗୁଣନ କରମା? 3 ଗୁଣନ କରିଦେମା ବଏଲେ ଇଟା 6 ହେଇଯିବା। ତ ଇନେ ଆମର କାଣା ବାହାରି ଯିବା? ଇଟା ତାର ଅର୍ଥ 2 ତିରି 6, 2 ପଞ୍ଚା 10, 3 ଦୁଣେ 6, 3 ତିରି 9। ତାର ଅର୍ଥ ଇଟା ଆମର କାଣା ବାହାରଲା? P is to Q is to R, ବଏଲେ ତାର ଅର୍ଥ P କେତେ ବାହାରଲା? 6। ଦୁହି ନ ସେମ୍ ଅଛେ ଦେଖୁନ୍ P। ତାପରେ ଏନା କାଣା ଅଛେ? Q। Q କେତେ ବାହାରଲା? 10। ଆଉ ତାପରେ ଆମର କାଣା? R। R ଥିଲା କେତେ? 9। ତ ଏନେ ଆମେ ବାହାର କରି ପାରମା P Q R, 6 is to 10 is to 9। ବୁଝି ପାରଲେ? ଇନେ ଆମକେ କାଣା ବାହାର କରାଯାଏ? P Q R ବାହାର କରବାର ଥିଲା ବେଲେ ନାଇଁ, ଆମକେ ବାହାର କରାଯାଏ 3P, 4Q, 3R ବାହାର। ତ ଆମେ କାଁ କରମା? ଇନୁ କାଁ କରମା ଆମେ? 3P, 4Q ଆଉ 3R, ଇଟା ଆମେ ବାହାର କରିଦେମା। ଯେହେତୁ ଆମେ P ର ଜାନି ପାରନ ରେସିଓ, Q ର ରେସିଓ ଜାନି ପାରନ, R ର ରେସିଓ ଜାନି ପାରନ, ବେଶ କିଛି କରବାର ନାଇନ। 3 ଇଣ୍ଟୁ P ଜାଗାରେ 6 ଲେଖିଦଉନ୍, 4 ଇଣ୍ଟୁ Q ଜାଗାରେ 10 ଲେଖିଦଉନ୍, 3 ଇଣ୍ଟୁ R ଜାଗାରେ 9 ଲେଖିଦଉନ୍। ବେଶ, ଆମର ଇହାଦେ 3P, 4Q, 3R ବାହାରି ଯିବା। ତ 318, 4 ଦଶା 40, 3 ନୁଆ 27। ତ 18, 40 ଆଉ 27। 18, 40 ଆର୍ 27 କେନ ଅଛେ? ଦେଖୁନ୍, 18, 40 ଆଉ 27। ତ ଅପସନ B ରେ ଅଛେ ଆମର କାଣା? ଆନ୍ସର। ଅପସନ B ରେ ଅଛେ ଆମର ଆନ୍ସର। ଇହାଦେ ଆମେ ଚେକ୍ କରମା ଯେ ଖାଲି ଇ ହିସାବେ, ଇ ମେଥଡ ରେ ଖାଲି କରି ପାରମା କେଁ, କି ଆଉ ବି ମେଥଡ ଅଛେ ଇଟାକେ ସଲଭ କରବାର୍ ଲାଗି, ଦେଖମା। ତ ଆଗକେ ଆମେ କାଣା ହେଇପାରବା ଦେଖମା। ଆମର ସମ୍ବଲପୁରିଆ ମେଥଡ ଟିକେ ଲଗେଇ ଦେଖୁଁ ଯଦି ହେଇପାରୁଛେ ବଏଲେ। ତ ସମ୍ବଲପୁରିଆ ମେଥଡ କାଣା କହୁଛେ? ସମ୍ବଲପୁରିଆ ମେଥଡ, ସମ୍ବଲପୁରିଆ ମେଥଡ କାଣା କହେସି ଯେ ଆମେ ଦୁଇଟା ରେସିଓ କେ ବି ନେଇକରି, ଯଦି ଆମେ ତିନିଟା ମାଗିଛେ ବଏଲେ, ଦୁଇଟା ରେସିଓ କେ ନେଇକରି ବି ଆମେ ବାହାର କରିପାରମା। ତ କେନ୍ତା ହିସାବେ ବାହାର କରିବା? ଭାବି ନଉନ୍ ଆମେ P ଆଉ Q କେ ନେନା ତୁଳନା କରବାର ଲାଗି। P ଆଉ Q କେ, P ଆଉ Q କେତେ ଦେଇଛେ? 3:5, 3:5। P ଆଉ Q 3:5 ଦେଇଛେ। ତ ଇଟା କାଣା? ଇଟା ମାନେ କାଣା? ଇଟା ଯେନ୍ ବାହାରିବା, ଇଟା ମାନେ ବାହାରିବା 3P, ଆଉ ଇଟା 4Q, ଆଉ 3R ବାହାରିବା। ତ ଇନେ ଦେଇଛେ P ର 3 ଆଉ Q ର R। ତ ମତେ ଯଦି 3P ବାହାର କରବାର ଅଛେ, ଆଉ Q ଟା କାଣା 4Q ବାହାର କରବାର ଅଛେ, ତ ଇନେ 3 ମତେ କାଣା କରବାର ପଡବା? ମଲ୍ଟିପ୍ଲାଏ କରବାର ପଡବା। ଆଉ ଇନେ 4 ମତେ କାଣା କରବାର ପଡବା? ମଲ୍ଟିପ୍ଲାଏ କରବାର ପଡବା। ଇଟା ତ Q ର ରେସିଓ ହେ ନା, ଇଟା ତ P ର ରେସିଓ ହେ ନା। ତ 3P ଆଉ 4Q ଦରକାର ମତେ ନା, 3P ଆଉ 4Q। ତ 3 ତିରି କାଣା ହେଇଯିବା? 9, ଆଉ 5 ଚଉ 20। ବଏଲେ ତାର ଅର୍ଥ 9:20 ମତେ ଦରକାର। 9:20 କେନେ ହେବା? ଇନେ ଯଦି ମୁଇଁ ଇଟା କାଟମି 4 ରେ, 4 ତିରି 12, 4 ଦୁଣେ 8। ଇଟା ତ 3:2 ହଉଛେ ରେସିଓ। ମତେ 9:20 ଦରକାର। ଇନକେ ଦେଖୁନ୍ କାଟି ହେବା କେଁ? ହଁ, ଯଦି କାଟମା ବଏଲେ 2 ନୁଆ 18, 20 ଦୁଣେ 40। ତ ଦେଖୁନ୍, 9:20 କେନେ ହେଇଗଲା? 9:20 ଇନେ ହେଇଗଲା। କିଏ ଗୁଟେ କହେବା, ସାର୍, ମତେ 3P ଆର୍ 4Q ରେ ଚେକ୍ କରବାର ନାଇଁ ନ, ମତେ କାଣା କରବାର ଅଛେ? P ଆଉ R ରେ ଚେକ୍ କରବାର ଅଛେ, ମତେ P ଆଉ R ହିସାବେ ଚେକ୍ କରବାର ଅଛେ। ଠିକ୍ ଅଛେ, ଚାଲ P ଆଉ R ହିସାବେ ଚେକ୍ କରିଦେମା। P is to Q, ଯେ ମତେ P ଆଉ Q ର ରେସିଓ ଦରକାର ହେ, ସରି, P ଆଉ R ଲେଖା ହେଇଛେ। ମତେ P ଆଉ R ର ରେସିଓ ଦେଇଛେ ବାଲେ ନେ, ଇଟା ଯେନ୍ ଆନ୍ସର ବାହାରିବା ଆମକେ, P ଆଉ R ର ଆନ୍ସର ବାହାରିଛେ ବାଲେ ନାଇଁ, ଆମକେ କାଣା 3P, 4Q, 3R ର ରେସିଓ। ତ ତାର ଅର୍ଥ ମତେ ଇନେ କାଁ କରବାର ପଡବା? ଇ ଜାଗାରେ 3P ଆଉ R ଜାଗାରେ କାଣା 3R। ତାହେଲେ ମତେ ଇଟା ବାହାର କରବାର ଅଛେ। ଇଟା ବାହାର କରଲେ ଯାଇକରି ତାର ସାଙ୍ଗେ ମ୍ୟାଚ୍ ଖାଇବା, ଯେହେତୁ ଆନ୍ସର ଏକା ଇଟା ଏକା। ତ ଇନେ କାଁ କରମି? 3 କେ 3 ଲେଖମି। P ର ରେସିଓ କାଣା? 2। ଯେହେତୁ P ratio R, ଇତାର କମ୍ପାରିଜନ ରେ P ର ରେସିଓ କାଣା? 2 ଏ। ଠିକ୍ ଅଛେ। ଫେର୍ 3 ଇଣ୍ଟୁ R, P ର କମ୍ପାରିଜନ ରେ R କାଣା କେତେ ରେସିଓ? 3, 3। ତ 3 ଦୁଣେ 6 ଆଉ 3 ତିରି 9, 6:9, 6:9 ଦରକାର। ଯଦି ଆମେ ଚାହେମା ଏଟାକେ ଆଉ ଟିକେ କାଟି ପାରମା, ଯଦି ଇନେ ଡାଇରେକ୍ଟ 3 3 କାଟି ଦେଇଥିତା, ବଲେ 2:3 ବାହାରେ, ଇନେ କାଟଲେ ବି ଚଲବା। 2:3 ଚେକ୍ କରିଦଉନ୍, ବେସ୍ ବାହାରି ଯିବା। କାଣା? 3P ଆରୁ 3R କେ। ଏଟା ହଉଛେ 3P ଆଉ 3R। ଏଟାକେ ଚେକ୍ କରବେ, ଦେଖୁନ୍ ଇହାଦେ। ଇଟାର କଥା ପଡ଼ିଛେ, ଇଟାକେ ଚେକ୍ ନି କରିଦେବେ ନ, ଭୁଲ ହେଇଯିବା। 3P ଆଉ 3R, ବଲେ ତାର ଅର୍ଥ ଇଟାକେ ଆଉ ଇଟାକେ। ତ ଇନେ ଯଦି ମୁଇଁ ଚେକ୍ କରମି, 2:3, ଯଦି ଇଟାକେ ମୁଇଁ କାଟମି, 3 ରେ କାଟମି ବଲେ 3 ଚାଉ 12, 3 ତିରି 9। ଇନେ 4 ହେବା ଆଉ ଇନେ 3 ହେବା। ତ 4 ଆଉ 3 ଏଟା କେଁ? ଏଟା 4 ଆର୍ 3 ହେ, ନିଶ୍ଚୟ। ତ ଅପସନ A ଗଲା। ଇନେ ଚେକ୍ କରମା, ଏଟା ତ ଆନ୍ସର ହେ, ଛାଡ଼ୁନ୍, ଆଗକେ ଚେକ୍ କର। ମତେ ଏଟାକେ ଆଉ ଏଟାକେ ଚେକ୍ କରବାର ଅଛେ, 2 3 ବନାବାର ଅଛେ। ତ ମୁଇଁ ଯଦି ଏଟା କାଟମି 2 ରେ, 2 ପଞ୍ଚା 10, 2 ଦୁଣେ 4, 5:2। ଏଟା 5:2 ଏକ ନାଇଁ ସେ, ତ ଅପସନ C ବି ଖତମ। ଯଦି ଏଟା ଆମେ କାଟମି 9 କେ ଆଉ 4 କେ, ଏଟା କଟବା କେ? ଏଟା ତ କଟନ ଏକା ନାଇଁ, ତ 2:3 ଏଟା ବି ନାଇଁ ହେଇପାରେ, ତ D ବି ଖତମ। ଏଟାକେ ଯଦି ଚେକ୍ କରବେ ବେଲେ ଦେଖୁନ୍, 18 କେ ଆଉ 27 କେ ନେଇ ବେଲେ 9 ଦୁଣେ 18, 9 ତିରି 27। ତ ଆପଣମାନେ ଚାହିଁବେ 3P ଆଉ 3R ରେ ବି ଚେକ୍ କଲେ ବି ଆନ୍ସର ତ ସେମ୍ ଏକା ବାହାରିବା, ଯେନ୍ ହିସାବେ ବି ଆପଣମାନେ ଚେକ୍ କରୁନ୍। ନେକ୍ସଟ କ୍ୱେଶ୍ଚନ ଆସୁନ୍ ଦେଖମା। ଦେଖୁନ୍, X, Y, Z ର ରେସିଓ 3, 4, 5 ଅଛେ। Then what will be the ratio of X by Y is to Y by Z is to Z by X? ଏଟା ଗୁଟେ ବହୁତ ବଢ଼ିଆ କ୍ୱେଶ୍ଚନ ଟେ, ମଜା ଲାଗବା ଆପଣଙ୍କୁ। ତ ଯଦି ଆମେ ପହଲା ହିସାବେ କରମା, ବେସିକ ହିସାବେ, ତ କାଣା କରମା? X by Y ଦେଇଛେ, ତ X by Y ଜାଗାରେ ସିଧା ଇ ରେସିଓ ପୁଟ୍ କରୁନ, ଯେହେତୁ ଇତାର ରେସିଓ ଏକା ତ ଇଟା ଦିଆ ହେଇଛେ ନା। ତ X ଜାଗାରେ 3 ବାଇ Y ଜାଗାରେ 4, ତାପରେ Y by Z, ତ Y ଜାଗାରେ 4 ଆଉ Z ଜାଗାରେ 5 ରେସିଓ, Z ଜାଗାରେ 5, X ଜାଗାରେ ତାପରେ ଲଗାମା, X ଜାଗାରେ କେତେ ଅଛେ? 3। ଖାଲି ମୁଇଁ ଭ୍ୟାଲୁ ମାନକେ ଜାଗା ଜାଗାରେ ରଖିଦେନି ଇତାର ହିସାବେ, ବୁଝିପାରିଲେ? ଠିକ ଅଛେ। ଇହାଦେ ଆମକେ ଆଗକେ ଯିବାର ଆଘଲି ନୁ ଇନେ 4 ଅଛେ, ଇନେ 5 ଅଛେ, ଆର୍ ଇନେ 3 ଅଛେ। ଆମେ କାଣା କରମା, ଇଟାକେ ହଟାବାର ଅଛେ, ତଲର ସଂଖ୍ୟା ମାନକେ ଆମେ କାଣା କରବାର ଅଛେ? ହଟାବାର ଅଛେ। ଯେତେବେଲେ ହଟାବାର ଥିସି, ଆମେ କାଣା କରମା, ଏମାନଙ୍କର LCM ନେଇଯିମା। କାଣା କରିଦେମା ଆମେ? LCM ନେଇଯିମା। LCM କାହାର କାହାର LCM? 4, 5 ଆଉ 3। ଇଟାର ଯେତେବେଲେ LCM ବାହାର କରମା ଆମେ, କେତେ ହେବା? 4 ପଞ୍ଚା 20, 20 ତିରି 60। ତ ଆମର LCM କେତେ ହେଇଗଲା? 60। ବୁଝିପାରିଲେ? LCM ନେବା ନା 60। ତ ଦେଖୁନ୍, ମୁଇଁ ଇ ହରରେ, ଇ 4ରେ କାଣା ଗୁଣନ କରମି ଯେ 60 ଆସିଯିବା, LCM ମୋର ଆସିଯିବା? ତ ଏଇନା ଆପଣ କାଣା ଗୁଣନ କରବେ କହୁନ୍ ତ? 15, 15 ଚାଉ 60। ମୋର ଏନ୍ତା ନିସେ ଯେ ମୁଇଁ ଏଇନେ 15 ଗୁଣନ କରିଦେନି ଆର୍ ଏଇନେ କିଛି ଗୁଣନ ନାଇଁ କରମି ନ। ଯଦି 15 ହରରେ ଗୁଣନ କଲେ, ବେଲେ ଲବରେ ବି ଗୁଣନ କରବାର ପଡବା। ତାପରେ ସିନା ଇ 15 ଆଉ 15 କଟି ଯିବା ବେଲେ ଫେର୍ 3/4 ପଲେଇ ଆସବା। ବୁଝିପାରିଲେ କି? 5ରେ ମୁଇଁ କାଣା ଗୁଣନ କରମି ଯେ ମୋର ଲସାଗୁଟା, ଯେନ୍ଟା କି LCM ଟା 60 ହଉଥିବାର କଥା? 12। ତ ତଲେ ଗୁଣନ କରନି ବୋଲେ ଉପରେ ବି ଗୁଣନ କରମି। ଏନ୍ତା ସେମ୍ କାଣା ଗୁଣନ କରମି ଯେ 60 ହେବା LCM ମୋର? ଇନେ କାଣା ଗୁଣନ କରମି ଯେ 60 ହେଇଯିବା? 20, 20 ତିରି 60। ତ ଉପରେ ବି ମତେ ଗୁଣନ କରବାର ପଡବା 20। ବୁଝିପାରିଲେ? ବେସ୍। ଇହାଦେ ଦେଖୁନ୍, ଇ ତଲର ସଂଖ୍ୟାକେ ଭୁଲି ଯାଉନ୍, ଯେହେତୁ ଇଟା ସବୁ 60, 60, 60 ହେଇଯିବା, ହେବା କେନେ? ଠିକ୍ ଅଛେ, ଟିକେ ଡିଟେଲ୍ସ କରିଦଉଁ, ଆଉ ଟିକେ ଆଗକେ। ତ ଇନେ କାଣା ହେଇଯିବା? 15 ତିରି 45, ଆଉ ଇଟା 15 ଚାଉ 60। ଡିଟେଲ୍ସ କରିଦଉଛେଁ। 12 ଚାଉ 48, ଆଉ 12 ପଞ୍ଚା 60, 20 ପଞ୍ଚା 100, 20 ତିରି 60। ଆପଣମାନେ ଇହାଦେ ଟିକେ ସେନିକେ ସୋର କରୁନ୍, ଯେତେବେଲେ ମୁଇଁ X by Y ଆଉ Z by T ଲେଖିଥିଲି, ମୁଇଁ କାଣା କହିଥିଲି? ତଲର ତଲରଟା ଇ ପେୟାର କଟବା, ଉପରର ପେୟାର କଟବା, ଉପର ତଲ କଟବା, ଉପର ତଲ କଟବା ବୋଲି କହିଥିଲି। ତ ଏଇନେ ଦେଖୁନ୍, ସବୁଥିନ୍ 60, 60, 60 ଅଛେ ବୋଇଲେ ଏଟା କାଣା ହେଇଯିବେ ମାନେ? ସବୁ କଟିଯିବେ। କଟିଯିବେ ବୋଇଲେ କାଣା ବଞ୍ଚଲା? 45, 48, 100। ତ ତାର ଅର୍ଥ ଏଇଟା କାହାର ରେସିଓ ବାହାରଲା? ଏଇଟା। ତ ଏଇନେ କାହାର ରେସିଓ ବାହାରଲା? X by Y, Y by Z ଆଉ Z by X। ଇମାନଙ୍କର ରେସିଓ ବାହାରିଗଲା କାଣା? 45, 48 ଆଉ 100। ତ କେନେ ଅଛେ? 45, 48 ଆଉ 100 ଅଛେ ଆମର ଅପସନ A ରେ। ଇଟା ତ ଆମେ ଜାନନା ବେସିକ ତରିକା ହିସାବେ। ଇଟାକେ ଆପଣ ମାନେ ଟିକେ ଦିମାଗରେ ତେଜ କରି ପାରବେ କେଁ? ଯଦି ଭଲସେ ଭାବବେ ବେଲେ ବିଲକୁଲ କରି ହେବା। ଦେଖୁନ୍, ଇନେ କାଁ କରବେ, ଷ୍ଟେପ ମାନେ ସ୍କିପ କରତେ ଯିବେ, ଷ୍ଟେପ ମାନେ କେ ଟିକେ ଡେଗେ ଡେଗେ ତେଲ ଯିବେ, ସେନେ ଟିକେ ବେସିକ ନି ଲେଖବେ। ଯେନ୍ତା କି ଆମେ ଇନେ LCM ଲେଖନା, LCM ଲେଖବାର କାଁ ଜରୁରୀ ଅଛେ? ଯଦି ଆମେ ଜାନନା ଯେ 4, 5 ଆଉ 3 ର LCM ବାହାର କରେ, 4 ପଞ୍ଚା 20, 20 ତିରି 60, ଦିମାଗରେ ରହେଲା LCM 60 ଏ ବୋଲି। ଇନେ କାଣା ଗୁଣନ କରମା ଯେ 60 ହେଇଯିବା? 15। ଇନେ ଏତକେନ୍ ଛାଡ଼ି ଦେନ, ଇଟା ତ କଟବେ ଏକା। ତ ଇନେ ଡାଇରେକ୍ଟ କରିଦେ, 15 ତିରି 45, ତ ପହଲାଟା 45 ବାହାରି ଯା। ପହଲାଟା 45 ଅଛେ? ହଁ, ଅଛେ। ଇନେ ଅଛେ? ନାଇଁ ନ, ଇଟା କଟଲା। ଇନେ ଅଛେ? ନାଇଁ ନ, ଇନେ କଟଲା। ଇଟା ଅଛେ? ନାଇଁ ନ, ଇଟା ବି କଟିଗଲା। ତ ଡାଇରେକ୍ଟ ଅପସନ A ଏକା ଆମେ ଆନ୍ସର ମାର୍କ କରି ପାରମା। ହେନ୍ତା ଇନେ କାଣା ଗୁଣନ କରବେ, 60 ହେବା? 12। ତ ଡାଇରେକ୍ଟ ଇଟାକେ ଭୁଲି ଯିବେ, ଯେହେତୁ ଇଟା ତ କଟବା। ତ 12 ଚାଉ 48, ତ ଇନେ 48 ଆଗକେ ବି ଏନ୍ତା ସେମ୍ ଇନେ ବି କରି ପାରମା, ଯଦି ଦିମାଗରେ କଲେ। ତ ଇନେ ଇହାଦେ ଆମେ ଦେଖମା ଆମର ସମ୍ବଲପୁରିଆ ମେଥଡ। ଇଟା ବହୁତ ଇମ୍ପୋର୍ଟାଣ୍ଟ, ଆପଣ ମାନେ ପୁରା ଧ୍ୟାନ ରଖବେ, ଯେନ୍ଟା କି ସବୁ ବେଲେ ରେସିଓ ଆଣ୍ଡ ପ୍ରପୋର୍ସନ ଦିନ ବହୁତ କାମ ଦେସି, ବହୁତ ପୁରା। ତ ସମ୍ବଲପୁରିଆ ମେଥଡ, ସମ୍ବଲପୁରିଆ ମେଥଡ କାଣା କହେସି ଯେ ଆମେ ଦୁଇଟାକେ ବି ଚେକ୍ କରିଦେମା ବେଲେ ଆମର ଆନ୍ସର ବାହାରି ଯିବା। ଆମେ ଏଇ ତିନିଟାକେ ନି ନେଲେ ବି ଚଲବା, ଇଟା ତ ବେସିକ ରେ କରନା। ତ ସମ୍ବଲପୁରିଆ ମେଥଡ ହିସାବେ ଆମେ ଏଇ ଦୁଇଟାକେ ଚେକ୍ କରୁ। ତ ଇନେ କାଣା ହେସି? ଇନେ କ୍ରସ୍ ହେଇକରି ଏନ୍ତା ଗୁଣନ ହେସି କି ନି? କ୍ରସ୍ ହେଇକରି ଗୁଣନ ହେସି। ତ ଯେତେବେଲେ କ୍ରସ୍ ହେଇକରି ଗୁଣନ ହେବା, ଇ Z ରେ ଇତାର ସାଙ୍ଗେ ଗୁଣନ ହେବା ବେଲେ XZ ହେଇଯିବା ରେସିଓ, Y ଟା Y ସାଙ୍ଗେ ଗୁଣନ ହେବା ବେଲେ କାଣା ହେଇଯିବା? Y square ହେଇଯିବା। Y into Y କାଣା ହେସି? Y square. A into A ଯେନ୍ତା A square ହେସି, ଏନ୍ତା Y into Y, Y square ହେଇଯିବା। ତ X ଆଉ Z, X ଟା କାଣା ଅଛେ ଦେଖୁନ୍ ତ, ଇନେ X ଟା ଅଛେ 3, 3 ଇଣ୍ଟୁ Z ଟା କାଣା ଅଛେ? Z ଟା ଅଛେ 5 ରେସିଓ Y square, ବୋଇଲେ ତାର ଅର୍ଥ Y କେ ସ୍କୋୟାର କରିଦେମା। ତ Y ର ଭ୍ୟାଲୁ କାଣା ଅଛେ? Y ର ଭ୍ୟାଲୁ 4। ତ 4 ର ସ୍କୋୟାର କରିଦେଲେ 16, 4 ର ସ୍କୋୟାର କେତେ? 16। ତ ଇନେ କାଣା? 3 ପଞ୍ଚା 15 ଆଉ 16। ଇଟାକେ ଚେକ୍ କରିଦେମା, ରେସିଓ ଇତାର ସାଙ୍ଗେ ମ୍ୟାଚ୍ କରିଦେମା। ଇନେ ଯେନ୍ଟା ଇ ଦୁଇଟା ଭିତରୁ ଯେନ୍ଟା 15 ଆଉ 16 ବାହାରିବା, ସେଟା ହେଇଯିବା ଆମର ଆନ୍ସର। ଯଦି ଆମେ ଇଟାକେ କାଟମା, 3 ରେ ଯଦି କାଟମି, 15 ତିରି 45, 3 ରେ କାଟମି, 16 ତିରି 48। ତ 15 ରେସିଓ 16 ହଉଛେ? ବିଲକୁଲ ହଉଛେ। ଇଟା ଏକା ଆନ୍ସର ହେଇଯିବା। ଦେଖୁନ୍, ଇଟା 49 ଆର୍ 37 ତ କଟେନି, 37 ଆଉ 47 ତ କଟେନି, 41 ଆଉ 37 ତ କଟେନି। ଏ ଦୁଇଟା କଟବାର ସଂଖ୍ୟା ଏକା ନି ସେ ନା। 49 ତ 7 ରେ କଟବା, କିନ୍ତୁ 37 କଟବା କେଁ? ନି କଟେ। ତ ହେଥିର୍ଲାଗି 45, 48, 100। ତ ଅପସନ A ଏକା ହେଇଯିବା ଆମର ଆନ୍ସର। ଆସନ୍ ନେକ୍ସଟ କ୍ୱେଶ୍ଚନ ଦେଖମା। ଦେଖୁନ୍, A is to B ଏତେ ଦେଇଛେ ଆଉ B is to C ଏତ୍କି ଦେଇଛେ। ତ ଆମକେ ଇହାଦେ A plus B ratio B plus C ratio C plus A ବାହାର କରବାର ଅଛି। ଏଟା ବହୁତ ଆସାନ କ୍ୱେଶ୍ଚନ ହେ। ତ ଆମେ କାଁ କରମା, ଇନେ A is to B is to C, ପହଲା ଆମକେ ଇଟା ବାହାର କରବାର ପଡ଼ବା। ଆଉ ଇଟା ବାହାର କରବାର ଆଗଲି ନୁ ଇନେ ଦେଖମା ଯେ କିଛି କମନ ଅଛେ କେଁ, କାଣା କମନ ଅଛେ କେଁ? ଯଦି ଦେଖମା ବେଲେ କମନ ଟା କାଣା ପାମା? B common. B ଟା କେନ୍ଟା? ଇଟା। ଆର୍ ଇନେ ଇଟା B ଅଛେ, ଯେନ୍ଟା B ଟା ହଉଛେ ଇଟା। ଇନେ ଦେଖୁନ୍, ଇନେ ଆମକେ ଇହାଦେ ସେମ୍ କରବାର୍ ଲାଗି ନି ପଡ଼େନ। କାଏଁ କି ଇନେ B ରେ ଇନେ 6 ହେଇଯାଉଛେ, ଆଉ ଇନେ ବି B ରେ କାଣା ହେଇଯାଉଛେ? 6 ହେଇଯାଉଛେ। ତାହେଲେ ତାର ଅର୍ଥ B ର ଫିକ୍ସଡ ହେଇଗଲା ଯେ 6 ଏକା ରେସିଓ ରେ ହେବା। ତ A ଟା କାଣା ହେଇଥିବା? 5। ଆଉ B ଟା କାଣା ହେଲା? ଦୁହି ନା 6 ଅଛେ ବେଲେ 6 ଏକା ହେ। ଆଉ C ଟା କାଣା ହେଇଗଲା? 7। ତ ତାର ଅର୍ଥ A ratio B ratio C ଟା ପାଇଗଲା ଆମେ 5, 6, 7। ବୁଝିପାରିଲେ? ଇହାଦେ କିଛି ନାଇଁ ନା, ଖାଲି ଭ୍ୟାଲୁ ରଖିତେଲ୍ ଯିବେ ନ। A ଜାଗାରେ କାଣା ରଖିଦେବେ? 5 ପ୍ଲସ୍ B ଜାଗାରେ କାଣା ରଖିଦେବେ? 6 ବ୍ରାକେଟ ରେସିଓ B ଜାଗାରେ ରଖିଦେବେ 6 ପ୍ଲସ୍ C ଜାଗାରେ ରଖିଦେବେ 7 ବ୍ରାକେଟ, C ଜାଗାରେ ରଖିଦେବେ 7 ପ୍ଲସ୍ A ଜାଗାରେ ରଖିଦେବେ 5। ବେସ୍, ଇହାଦେ ଆନ୍ସର ବାହାରିଗଲା। 5 ଆଉ 6 କେ ମିଶାମା ବେଲେ 11, 6 ଆଉ 7 କେ ମିଶାମା ବେଲେ 13, 7 5 କେ ମିଶାମା ବେଲେ 12। 11, 13, 12, 11, 13, 12, 11, 11, 13, 12। ଅପସନ A ରେ ଅଛେ ଆମର ଆନ୍ସର। ତ 11, 13, 12 ହେଇଯିବା ଆମର ଆନ୍ସର। ଇଟା ତ ଆମେ ବେସିକ ରେ କରନା, ଇଟାକେ ଆଉ ଭଲସେ କରି ପାରମା କେଁ? ଯଦି ଚାହେମା ବଏଲେ ଆମେ କାଁ କରମା, ଦୁଇଟାକେ ଖାଲି ନେମା ଆର୍ ଚେକ୍ କରିଦେମା, a plus b କେ ଆଉ b plus c K, a plus b କେ ଆଉ b plus c କେ, ଇ ଦୁଇଟାକେ ନେଇକରି ଚେକ୍ କରିଦେମା। ଆମେ ଆଗକେ ଆର୍ 3 ନମ୍ବର ଟେ କାହିଁ ଯିମା? ଆଗକେ ଯିବାର ମି ନି ପଡ଼େ। ତ କାଁ କରମା, ଆମେ a plus b କେ ଚେକ୍ କରିଦେମା। 5 ଆଉ 6 ମିଶିକରି 11, 5 ଆଉ 6 ମିଶିକରି 11, ଆଉ b plus c, 6 ଆଉ 7, 13। ବଏଲେ ତାର ଅର୍ଥ 11, 13 ଦେଖିକରି ଆମେ ଆନ୍ସର କରିପାରମା। ତ 11, 13 ଇନେ ଅଛେ? ହଁ, ଇନେ ଅଛେ। ଇଟା 11, 13 ଅଛେ ନାଇଁ, ଇଟା 11, 12। 11, 13 ଦରକାର, 13, 11 ଦରକାର ନାଇଁ ନ ଆମକେ? କାଣା, 11, 13 ଦରକାର, 13, 11 ଇଟା ହେଲେ ଅଛେ। ତ ଅପସନ A ଏକା ହେଇଯିବା ଆମର ଆନ୍ସର। ନେକ୍ସଟ କ୍ୱେଶ୍ଚନ ଦେଖମା ଆସୁନ୍। A is to B is 4 is to 6 and B is to 6 is 10, 11. ତ ଦେନ୍ C is to A କାଣା ହେବା ବାହାର କର ବୋଲଛେ। ଇନେ ଦେଖୁନ୍, ଇନେ ଚେଞ୍ଜେସ୍ ହେଇଗଲା ଇହାଦେ। A, B, C ର ରେସିଓ ବାହାର କର ବୋଲିଥିଲା, ଇନେ direct C is to A ର ରେସିଓ ବାହାର କର ବୋଲିଛି। ତ ଯେତେବେଲେ ବି ଏନ୍ତା ଆସବା କିନି, ଉଲ୍ଟା ପୁଲ୍ଟା ବି ଲାଗବା, ଆପଣ କାଣା କରବେ? C ଉପରେ ଅଛେ, C କେ ଉପରେ ଲେଖବେ, ଆଉ A ତଲେ ଅଛେ, A କେ ତଲେ ଲେଖବେ। ଆଉ ଇତାର ରିଲେସନ ହିସାବେ ଏକା ସବୁ ଲେଖବେ। C ଉପରେ ଅଛେ ତ ପହଲା C କେ ଲେଖ। ବୁଝିପାରିଲେ କି ନି? ତ C କାହାର ସାଙ୍ଗେ ଅଛେ? C, C, C। ଦେଖ, B ଆଉ C ଅଛେ କି ନି? ପହଲା C କେ ଉପରେ ଲେଖବେ, ଆଉ B କେ ତଲେ ଲେଖିଦେବେ। ତାପରେ ଏଇନା କାଁ କରିଦେବେ? ମଲ୍ଟିପ୍ଲାଏ। ତାପରେ B C, B ହିସାବେ ରିଲେସନ ଇତାର ସାଙ୍ଗେ ଅଛେ, ତ B କେ ଉପରେ ଲେଖୁନ୍। ଆଉ ଯେହେତୁ ମତେ A ତଲେ ଦରକାର, ହେତିର୍ ମୁଇଁ A କେ ତଲେ ଲେଖିମି। ବୁଝିପାରିଲେ କି ନି? ମତେ C ଉପରେ ଦରକାର ଆଉ A ତଲେ ଦରକାର, ହେତିର୍ ମୁଇଁ ଇ ଇନଫରମେସନ କେ ଯେନ୍ ଅଛେ, ଇଟା ଇନଫରମେସନ ଇଟା ଦୁଇଟା ଦିଆ ହେଇଛେ, ମୁଇଁ ଇଟାକେ ଏନ୍ତା ହିସାବେ ବ୍ୟବହାର କରମି ଯେ ଉପରେ C ଆସବାର କଥା ଆଉ ତଲେ A ଆସବାର କଥା। ତ ମୁଇଁ କାଁ କନି, ଇଟାକେ ଉଲ୍ଟେ କରି ଲେଖିଦେନି, C କେ ଉପରେ ଲେଖିଦେନି ଆଉ B କେ ତଲେ ଲେଖିଦେନି, ତ C ଉପରେ ପଲେଇ ଆଇବା ଆରାମ ସେ। ଏନ୍ତା ଇଟାକେ ବି A is to B K, B କେ ଉପରେ ଲେଖିଦେନି ଆଉ A କେ ତଲେ ଲେଖିଦେନି, ତ A ହେନ୍ତା ପଲେଇ ଆଇବା। କାଁଜେ? ଯେହେତୁ B B କଟିଯିବା, ତ C Bai A ପଲେଇ ଆସବା ଆରାମ ସେ। ବାସ୍, ଇହାଦେ ଭ୍ୟାଲୁ କେ ପୁଟ୍ କରମା। ତ ଭ୍ୟାଲୁ କେ ସବୁ ପୁଟ୍ କରମା ବେଲେ କାଣା ହେବା? ଦେଖୁନ୍, C ର ରେସିଓ କାଣା ଅଛେ? 11। B ର ରେସିଓ କାଣା ଅଛେ? 10 ଇନଟୁ, ଇନେ B ର ରେସିଓ କାଣା ଅଛେ? 6। ଇନେ B ର ରେସିଓ ଅଛେ 6। ଆଉ A ର ରେସିଓ ଅଛେ କାଣା ଇନେ? 4। ବାସ୍, ଇହାଦେ ଯାହା କଟବା ସେଟା କାଟି ଦଉନ୍, ଆଉ ବାକି କେ ଆମେ ମଲ୍ଟିପ୍ଲାଏ କରିଦେମା। ଯେନ୍ତା କି ଏନ୍ତା କଟବା ଇଟା, 2 ପଞ୍ଚା 10, 2 ତିରି 6 କଟିଗଲା, ତ ଉପରେ କାଣା ବାହାରଲା? 11 ତିରି 33, 5 ଚଉ 20। 11 ତିରି 33, 5 ଚଉ 20। ବଏଲେ ତାର ଅର୍ଥ C Bai A କାଣା ବାହାରିବା? 33 ବାଇ 20। ତ ଇଟାକେ ଆମେ ଏନ୍ତା ବି ଲେଖି ପାରସୁଁ, ଯେନ୍ ପହଲା ଉପରେ ଅଛେ ସେଟାକେ ଉପରେ ଲେଖମା, ଇଜ ଟୁ ତଲରଟାକେ 2 ନମ୍ବର ଲେଖମା, 33 ଇଜ ଟୁ 20। ତ 33 ଇଜ ଟୁ 20 କେନେ ଅଛେ ଦେଖମା, ଅପସନ B ରେ ଅଛେ ଆମର ଆନ୍ସର, 33 ଇଜ ଟୁ 20। ବୁଝିପାରିଲେ? କିଛି ନାଇଁ, ଯେନ୍ଟା ଅଛେ ସେଟାକେ ଲେଖବେ ଆଉ ଇନଫରମେସନ କେ ବ୍ୟବହାର କରିକି C Bai A ବାହାର କରବାର ଲାଗି ଚେଷ୍ଟା କରବେ। C କେ ଉପରେ ରଖବେ ଆଉ A କେ ତଲେ। ଏନ୍ତା ହିସାବେ ଏଇ ଦୁଇଟା କାଣା ହଉଥିବା? କଟୁଥିବାର କଥା। ଦେଖୁନ୍, ଏନେ କଟଲା କି ନି? କଟଲା ପରେ ଏଇ ଦୁଇଟା ଯାହା ବଚଲା ଗୁଣନ କରିଦେନା, ବେସ୍, ଆନ୍ସର ଆମର ବାହାରି। ତ ଏଇଟା ଥିଲା ଆମର ଆନ୍ସର, ଯେନ୍ଟା କି 33 ଇଜ ଟୁ 20। ନେକ୍ସଟ କ୍ୱେଶ୍ଚନ ଦେଖମା। ଦେଖୁନ୍, P is to Q 1 is to 3, Q is to R 3 is to 4 and R is to S 2 is to 1. Then what is the value of P is to S? ଯେନ୍ତା ଇହାଦେ ଆମେ ଜଷ୍ଟ କରିଥିନା ପହଲା, ସେନ୍ତା ଏକା କ୍ୱେଶ୍ଚନ ଟେ। ଇନେ କାଣା? P Bai S ବାହାର କରବାର ଅଛେ, P Bai S ବାହାର କରବାର ଅଛେ। ତ ମତେ P କେ ସବୁବେଲେ ଉପରେ ରଖବାର ଅଛେ ଆଉ S କେ ସବୁବେଲେ ତଲେ ରଖବାର ଅଛେ। ହେନ୍ତା ହିସାବେ ଯେନ୍ ଇନଫରମେସନ ଗିଭେନ ଅଛେ, ସେ ହିସାବେ ମୁଇଁ ୟୁଜ କରବି। ତ P କେ ଉପରେ ରଖମି ସବୁବେଲେ, ତ P କେ ଉପରେ ରଖମା। ଚାଲ, P କେ ରଖିଦେନା। P ସାଙ୍ଗେ କାହାର ଅଛେ? P ଆଉ Q ଅଛେ, ବଏଲେ ତାର ଅର୍ଥ P Bai Q into Q। ଇହାଦେ Q ହିସାବେ ରିଲେସନ ଥିବାର କଥା। Q ବାଲା କେନ ଅଛେ? ଦେଖ, QR। ତ Q କେ ଉପରେ ରଖୁନ୍, ଯେନ୍ତା କି Q Q କଟି ଯିବା, ତ ଏଇନା ହେଇଗଲା R। ଇତାର ହିସାବେ, R ହିସାବେ ରିଲେସନ କାହାର ଅଛେ? ଦେଖୁନ୍, R S। ତ R କେ ରଖବେ ଉପରେ ଆଉ S କେ ରଖବେ ତଲେ। ତ ଯେନ୍ତା କି ମତେ P ଆଉ S ଇ ଦୁଇଟା ମିଲବା, Q Q କଟିଯିବା, R R କଟିଯିବା, ହେଲେ P Bai S ଟା ମତେ ଫାଇନାଲି ମିଲିଯିବା। ଇ ଏନ୍ତା କ୍ୱେଶ୍ଚନ ମାନେ ବହୁତ ସହଜ ହେ, ଖାଲି ଟିକେ କରି ଧ୍ୟାନ ଲଗାଏ ବେଲେ ହେଇଯିବା। P ଟା କାଣା ହେ? 1। Q ଟା କାଣା ହେ? 3 ଇଣ୍ଟୁ Q ଟା କାଣା ହେ? 3। R ଟା କାଣା ହେ? 4। R ଟା 2 ଆଉ S ଟା 1। ବେସ୍, ଇହାଦେ ଯେନ୍ଟା କଟୁଛେ କାଟି ଦଉନ୍। ଯେନ୍ତା କି କାଣା କଟୁଛେ ଇଟା? 3, 3 କଟୁଛେ, 2 ଏକ, 2 ଦୁଣେ। ତ ଆମର ନେ ଆନ୍ସର କାଣା ରହେଲା? ଦେଖୁନ୍, 1, 1, 1। ତ 1 ଗୁଣନ 1 ଗୁଣନ 1 କାଣା ହେସି? 1 ଏକା ହେସି। ଏନେ ଦେଖୁନ୍, ଏନେ 1 ଇଣ୍ଟୁ 2 ଇଣ୍ଟୁ 1, ବୋଇଲେ 2 ଏକ 2। ତ 1/2 ହେଇଯିବା ଆମର ଆନ୍ସର। 1/2 କେ କେନ୍ତା ଲେଖମା ଆମେ? 1 କେ ପହଲା ଲେଖମା, ଇଜ ଟୁ 2, 1:2। ତ 1:2 କେନ୍ଟା ହେଇଯିବା ଆମର ଆନ୍ସର? ଅପସନ D ରେ ଅଛେ ଆମର ଆନ୍ସର, 1:2। ନେକ୍ସଟ କ୍ୱେଶ୍ଚନ ଦେଖୁନ୍, if A is to B 2 1/2 is to 1 2/3 and B is to C 3 is to 4, find C is to A. Same ଏନ୍ତା କ୍ୱେଶ୍ଚନ ନ, ଖାଲି ଇନେ କାଣା ହେଇଛେ ଦେଖୁନ୍, ଇନେ ଟିକେ ଖାଲି ଚେଞ୍ଜେସ ଅଛେ ନ, ଅତକା କିଛି ଚେଞ୍ଜେସ ନାଇଁ ନ। ତ ପହଲା ଇଟାକେ ଟିକେ ସଲଭ କରିଦେବେ ତ। ତ ଇଟାକେ ଯେତେବେଲେ ଆମେ ସଲଭ କର୍ମା, ଇଟା କାଣା ଆଏସି? 2 ଦୁଣେ 4, 4 ଏକ 5, ତ ଉପରେ 5 ଆଉ ତଲେ ଯାହା ଅଛେ ସେଟା। 3 ଏକ 3, 3 2 5, ଆଉ ତଲେ ଅଛେ ହର 3। ଇହାଦେ ସୋର କରୁନ୍, ମୁଇଁ ଗୁଟେ କଥାଟେ କହିଥିନି, X by Y, Z by T। ଇ ଉପରର ଉପରଟା କଟବେ, ଦୁଇଟା ତଲର ତଲରଟା କଟବେ, ୟା ଫିର ଉପର ତଲ ଉପର ତଲ କଟବେ ବୋଲିକରି କହିଥିନି ଆପଣଙ୍କୁ। ସୋର ଲାଗଲା? ସୋର ଲାଗିଥିବା ଟିକେ ଅଧେ। ତ ଆମେ କାଁ କର୍ମା, ଏଇଟା କାଟମା, 5 ଏକ 5, 5 ଏକ 5, ଏଇଟା କଟୁଛି କେଁ? ନି କଟବାର। ଉପର ତଲ ହେଲେ କଟବା କେଁ? ନି କଟେ। ତ ଇନେ କାଣା ହେସି, ଇ କ୍ରସ ମଲ୍ଟିପ୍ଲାଏ ହେଇକରି ଇଆଡ଼କେ ଏଇଟା ପଲେଇ ଯିବା, ଏଟାକେ ଇଆଡ଼କେ ପଲେଇ ଯିବା। ତାର ଅର୍ଥ ଇନେ ଆମେ କାଣା ପାଏମା? A is to B ପାଇଯିମା, ଇନକେ ପଲେଇ ଯିବା, ଇନକେ ପଲେଇ ଯିବା, ବୋଇଲେ 3 ଆଉ 2 ପାଇଯିମା। ତ 3:2 ପାଇଗଲା। ଆଉ B is to C ତ ଅଛେ ଏକା, B is to C ବି ଅଛେ କେତେ? 3:4। B is to C B already ଅଛେ। ତ ଠିକ୍ ଅଛେ, ଆମକେ କାଣା ବାହାର କରବା ଅଛି? C is to A ବାହାର କରବା ଅଛି। ସେମ୍ ଯେନ୍ଟା ଆଗଲି କରୁଥିନା, C bye A। ତ ମତେ C କେ ତ ଉପରେ ରଖବାର ଅଛି, ଆଉ A କେ ତ ତଲେ ରଖବାର ଅଛି, ବୁଝି ପାରୁଛନ୍ ନି? A କେ ତଲେ ରଖମି ଆଉ C କେ ଉପରେ ରଖମି, ତାପରେ ଏଇ ଦୁଇଟା କଟି କରି C bye A ଏକା ବାହାରି ଯିବେ। ତ C ସାଙ୍ଗେ ରିଲେସନ କାହାର ଅଛି? ଇତାର ଅଛି। ତ C କେ ତ ଉପରେ ରଖମି ବେଲେ B କେ ମୁଇଁ ତଲେ ରଖମି। A ସାଙ୍ଗେ କାହାର ରିଲେସନ ଅଛି? B ର ରିଲେସନ ଅଛି, ବେଲେ B କେ ଉପରେ ରଖମି, A କେ ତଲେ ରଖମି। ବେସ୍, C ଲେଖି ଦଉନ୍। C ଟା କାହାର? CB, ଇଟାକେ ନେଇଥିନା ନା, ତ C କାହାକେ ନେମା? 4। ଆଉ B କାହାକେ ନେମା? 3 ଇଣ୍ଟୁ, ଇନେ B କାହାକେ ନେମା? AB ବାଲା ରେସିଓ ଇଟା, ତ B କାହାକେ ନେମା? 2 କେ। B କାହାକେ ନେମା? 2 କେ। ଆଉ A କାହାକେ ନେମା? 3 କେ। ବେସ୍, ବାହାରି ଗଲା ଆନ୍ସର। 4 ଦୁଣେ 8, 3 ତିରି 9। ଇଟାକେ ଆମେ ଲେଖି ପାରମା 8:9। ତ 8:9 ହେଇଯିବା ଆମର ଆନ୍ସର, ଯେନ୍ଟା କି ଅପସନ D ରେ ଅଛେ ଆମର ଆନ୍ସର।